ເອົາລະຄັບ ຊ່າງຝີມືຄົນນີ້ເພິ່ນໄດ້ໄປຮັບຊື້ໄມ້ທີ່ມີຮູໂກນລາຄາຖືກມາອີກແລ້ວຄັບ. ພໍແຕ່ເອົາໄມ້ກັບມາຮອດບ້ານແລ້ວ ລາວກໍບໍ່ເວົ້າພ່ຳທຳເພງ ທຳການສະຕາດເລື່ອຍຍົນຂຶ້ນມາທັນທີ. ເລີ່ມຕົ້ນດ້ວຍການເປີດ ฉາກໂຊຝີໄມ້ລາຍມື ແລະ ສິລະປະການໃຊ້ເລື່ອຍຍົນທີ່ວ່າເໜືອຊັ້ນຂອງເພິ່ນຂຶ້ນມາທັນທີ. ພໍລາວເຊືອດເນື້ອໄມ້ ແລະ ສ່ວນທີ່ມີຕຳໜິອອກໄປເບິດແລ້ວ ມັນກໍຊິໄດ້ຮູບຊົງຂອງຂາໂຕະອອກມາຈຳນວນສີ່ອັນ. ແນ່ນອນວ່າຖ້າຜູ້ໃດມີຝີມືການໃຊ້ເລື່ອຍຍົນໃນລະດັບນີ້ ບໍ່ຈຳເປັນຕ້ອງເອົາຫາຂາໂຕະມາຕໍ່ໃຫ້ມັນຍາກເລີຍ ເພາະວ່າສິລະປິນເຂົາເຈົ້າສາມາດເລືອກໄດ້ເລີຍວ່າຊິເອົາສ່ວນໃດທີ່ຊິເຮັດເປັນຂາໂຕະ ແລ້ວກໍລົງມືຕັດຕາມທີ່ວ່າອອກແບບໄວ້ກ່ອນໜ້ານີ້ໄດ້ເລີຍ. ຫຼັງຈາກທີ່ສິລະປິນໜຸ່ມຄົນນີ້ໄດ້ຂຶ້ນຮູບຂຶ້ນຮ່າງມາໃນລະດັບໜຶ່ງແລ້ວ ລວດລາຍໄມ້ອັນສວຍງາມກໍຄ່ອຍໆປາກົດຂຶ້ນມາຕົງໜ້າ. ຖ້າແມ່ນທ່ານຜູ້ຊົມທາງບ້ານຄົນໃດມີໄມ້ ແລະ ມີເລື່ອຍຍົນໃນລັກສະນະນີ້ ກໍສາມາດເອົາໄອເດຍນີ້ໄປລອງປະຍຸກໃຊ້ໄດ້ເລີຍ. ສຳລັບເທັກນິກການເຮັດໄມ້ແບບນີ້ ທ່ານຜູ້ຊົມໃຫ້ຜ່ານບໍ່ຄັບ?